ହ୍ୟାଲୋ ଗାଇସ୍, ଆମେ ଏବେ ଭିଡ଼ିଓ ବନେଇତେ ଅଛେ, କିନ୍ତୁ ଭିଡ଼ିଓ କିସ ବନେଇବା ଜାଣିପାରୁନେ। ଆମ ଭାଷାର ଭିଡ଼ିଓ ବନେଇବାକୁ ଅଛେ, ଆମ ଭାଷା ତ ଠିକ୍ ସେ କହିପାରୁନେ। ଆମ କାଲାଜମ ବି କହିପାରୁନି। ଖାଣ୍ଡିଆ ମାଣ୍ଡିଆ କହୁଛେ, ଇଏ ତ ମୋବାଇଲ ଦେଖିବାର ବ୍ୟସ୍ତ। କହୁଛୁ ଟିକେ ବୁଦ୍ଧି ଟିକେ ଖଟା, ଇଏ ଚୁପଚାପ। ଓ ମାଇ। ଡାଇରେକ୍ଟର। କମେଣ୍ଟର କୁହ, କମେଡି ଭିଡ଼ିଓ କରିବା, ଉରାଣ। ଆମ ଭାଷାର ଉରାଣ ଏନ୍ଦ୍ରା ମେନ୍ଦ୍ରା, ଏକ୍ସେଟ୍ରା ଅଦର, ଏକ୍ସେ ତେଙ୍ଗମ ଜୋକ, ତେଙ୍ଗା ଆଉ କୁଣୁଖ କछनखरआ पोल्लादम एम, होरमारी तेंगा पोल्लानर कुणुख कछनखरआ। जोको जोको अखदम, ଆଉ जोको जोको मल अखदम। भाई बगरो, कुणुख ना वीडियो ननम का उड्डू ना गो? उड्डू ना गो, तेंगा जोको। ना गो नी, उड्डू ना वीडियो ननो। तेंगा कमेंट ना तेंगा। एक्से ननोत। ननोत वीडियो। हाँ। तेंगा, तेंगा। ननोत एक्से। हाँ।